တဂါရောရှိသူမြတ်များနဲ့ယောဂီသူတော်စင်ပေါင်းတို့ခမညာအောင်မြေဆရာတော်ဓမ္မပလင်ဘောတို့ရောက်ရှိပြီဖြစ်ပါ၍တဏှဂုံသုံးပါးနှင့်တကွာအင်္ဂါ၈ပါးနှင့်ပြည့်စုံတော်မူသောသီလတော်မြတ်ကိုခံယူဆောက်တည်ရန်ဆရာတော်အားဩဃာတဂရောကျိုးဖြင့်ပူဇော်ကြောကြပါစု။ Thank you.
Bandhi Shimbaya, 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 Bandhi
ဘုရားပိုင်ရှင်ဖြစ်တော်မူသည့်စိန့်တေးရသုလောကထွတ်ထားသဘေညုမြတ်စွာဘုရားအားလောကုကိုစီချီးပြီးတော့အရဟံစတဲ့ဂုဏ်တော်ဒီအာယုံပြုပြီးတော့နမောတတ္တမဟာဗနာမဘုရားရှိခိုးဖြင့်ညီညာပြပြရှိခိုးပူဇော်ကတော်ကြပါကုန်စို့ ဣရိယာပုံများဖြင့်တရားတော်ကိုစိတ်ချမ်းသာစွာနာကြားနိုင်ကြပါပြီ။အနည်းအောင်မြေတော်ရဓမ္မရိပ်သာကျောင်းတည်းကြီးအတွင်း၌တရား58ချိန်မြောက်ကျင့်ပပြုလုပ်တဲ့ နိဗ္ဗာန်ဝေလံဒိဋ္ဌံ8ရက်အလုတ်တင်အလုတ်ပြီးတရားစခန်းပွဲအောင်မြေတော်ရကျောင်းတိုင်အတွင်တရင်သုံးမိလျော်စံပြောတော်မူကြသည့်စာချစာသင်္ကာရတော်ရှင်သူမြတ်များတရားဝင်တရားအလုတ်အတုတော်မူကြသည့် ယောဂီသူတော်စင်သူတော်ကောင်းအပေါင်းတို့အားတရားဓမ္မကြိုးစားပွားများအားထုတ်နိုင်ကြစေရန်စိတ်ရည်တန်၍အာယုံစွမ်းအာယုံဟာရဇက်ကလွတ်တန်းကြတဲ့လူရှင်မိသားစုများကတော့မွေးနေ့ရှင်လူ့ဘဝတော်ဖြူဤ56နှစ်ပြည့်မွေးနေ့အမတ်တရာကုသိုလ်အဖြစ်ဖြင့်
အာယုံဇံအာယုံဟာရမြတ်ဆက်ကလူရန်ပြီးတော့နေဇွန်နေဟာရမြတ်ကိုဆက်ကလူရန်ကြတဲ့အလူရှင်မိသားစုများကတော့ထောက်ကြမြို့မှာအလူဒါယကစံဒါယကဥစံလွယ်လူမှစံဒါဤကမာကြီးတို့အေးအေးကျွယ်မိသားစုတို့ကနေပြီးတော့နေဇွန်နေဟာရမြတ်နဲ့ကာလဒါနဝတ္တဝါသိကဝါဇောကြီးမှမြတ်တဲ့ငန်းနဲ့ သံဃာကြောင့်စီပစ္စည်းလေးပါးဓာတ္တဘဝတ္ထုစုစုကိုဆက်ကလူတိုင်းကြတဲ့လူရှင်ပါရမီရှင်စေရနာရှင်မိသားစုကပေါင်းတို့ဟာဦးဇင်းမြာဉာဏ်မိသမျှယေຊုဆက်ဟောကြားအပ်သည်ခန္ဓာအပြည့်ဉာဏ်နဲ့စစ်တရားဒေသနာတော်များဖြင့်ယေຊုဆက်ဟောကြားပေးမှာဖြစ်ပါတယ်။ ခန္ဓာအပြည့်ဉာဏ်နဲ့စစ်ပါတဲ့ဘာအပြည့်ဉာဏ်နဲ့စစ်ရမယ်ခင်ဗျားတို့ကျွတ်တို့ရဲ့ဘုရားဘာသာတွေရဲ့လမ်းဆုံးပန်းတိုင်းတဲ့ခင်ဗျားတို့ကျွတ်တို့ဘုရားဘာသာတွေမှာဩဃာသရရတဲ့အချိန်ကစပြီးတော့ဘာလုပ်ခဲ့သလဲဆိုရင်ဆုတောင်းလာခဲ့ကြတာ ဘယ်ရရပါလို့ဤတဲ့နိဗ္ဗာန်ရရပါလို့ဤပြောပြောဘယ်ရရပါလို့ဤနိဗ္ဗာန်ရရချင်တာနိဗ္ဗာန်ရချင်တယ်နိဗ္ဗာန်ရောက်ချင်ပါတယ်ဆိုရင်တခြားအလုပ်လုပ်ရမှာလားဝိပဿနာအလုပ်လုပ်ရမှာလားဝိပဿနာလုပ်ရမှာပါရရချင်ရင်တော့ဘာလုပ်ရမှာပဲလုပ်ပါလေ ဝိပဿနာအလုံးဆိုဝိပဿနာကလူတိုင်းလုံနိုင်ရဲ့လားမလုံနိုင်ပါဘူးအဖြစ်လို့မလုံနိုင်တယ်လေဒါသိရဘူးဝိပဿနာအလုံးအားထုတ်တယ်ဆိုတာဒကာကြီးတွေဒကာမကြီးတွေဘယ်သူခန္ဓာဘယ်သူကြည့်ရတာလဲဘယ်သူခန္ဓာကြည့်ရတာလဲတော့ ဒီခန္ဓာအပြစ်တွေကိုမြင်မှပြောဘာဖြစ်မြင်မှခန္ဓာအပြစ်မြင်သွားတော့မှဒီခန္ဓာလိုချင်သေးလားလိုချင်ပါဘူး။ညာကိုရချင်သေးလားရချင်ပါဘူး။ဖြစ်ဖြစ်ချင်သေးလားဖြစ်ချင်ပါဘူး။ဖြစ်ချင်တော့ဘာဖြစ်လို့မဖြစ်ချင်တာလဲခန္ဓာအပြစ်တွေတိသွားလို့ဘာဖြစ်တိသွားလို့ ခန္ဓာအပြည့်သိတယ်ဆိုတာလည်းပဲတရားကြီးတွေဒကာမကြီးတွေတခြားရှုလို့လားဝိပဿနာရှုလို့လားဝိပဿနာရှုတော့ဘာအပြည့်သိပြီခန္ဓာအပြည့်သိသွားရင်ခန္ဓာကိုလိုချင်သေးလားမလိုချင်တော့ရင်လိုချင်တဲ့တဏှာသေးမသေးသေးပါဘူးခင်ဗျာတဏှာသေးတဲ့နေရာဘယ်နေရာနိဗ္ဗာန်လို့ခေါ်တယ်နိဗ္ဗာန်ကို အဲ့ဒါကိုနိဗ္ဗာန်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 တို့လို့သုံးတာတကယ်တမ်းတော့နိဗ္ဗာန်ဆိုတာတဏှာကုန်ရာနိဗ္ဗာန်ပဲအဲ့ဒါတို့ပြုလို့ပါအဲ့ဒါရှိနေတော့နိဗ္ဗာန်မလိုချင်ဘူးတော့ဗဇက်ကတော့လိုချင်နေလားလက်တွေကဘုရားတို့ကျေတော့ မလိုချင်ဘူးတော့ဘုရားတို့ကျေတော့စွတောင်းရတာတောင်းရတာနိဗ္ဗာန်ရပါတယ်သူခံရတဲ့တောင်းတာပဲခုအိမ်မပြန်နဲ့သွားမလားဆိုအေးရမမာထားခဲ့ဘူးပြောပါမယ်ခင်ဗျားတို့အဲ့တော့နိဗ္ဗာန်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 ဆိုတော့နိဗ္ဗာန်ကိုအင်္ဂလိပ်လိုဘာသာပြန်တဲ့အခါကျတော့နိဗ္ဗာန်ဆိုနိဗ္ဗာန်ဣစ္ဆနိဗ္ဗာန် နိဗ္ဗာန်ဣစ္ဆခိုးဆိုတော့နိဗ္ဗာန်ကအေးတယ်ဆိုတော့နိဗ္ဗာန်ဣစ္ဆအိုက်ဆိုအဲ့တော့ဖော်ရီနာတယောက်ကအဲ့ဒီဖော်ရီနာကိုတယောက်ကစကားပြန်ပြောပြတာဒါနိဗ္ဗာန်နိဗ္ဗာန်ကြောင့်ရှင်းပြနေတော့သူအဲ့လိုရှင်းပြနေတော့ဟာမင်းမားနေတယ်တော့နိဗ္ဗာန်ကိုသွားဟောပြန်ပြီးတယ်နိဗ္ဗာန်ဆိုတာဘာလဲရေခဲတောင်ကြီးလားအေးကန်းကြီးလားဒီလိုမေးတာပေါ့အဲ့ဒါနိဗ္ဗာန်ဣစ
ဒီခန္ဓာကိုကြည့်တော့ဒီခန္ဓာအပြည့်တည်တာ။အော်
ခဏလို့ကြည့်တော့အရင်တော့ငါထင်ထားတာဟာဘာသာရှိချမ်းသာတယ်ကွာပညာတတ်ချမ်းသာတယ်ဟဲ့ဖြာတို့ရှိချမ်းသာတယ်ကွာဒီလိုထင်တာကြာဟောအရင်တော့ငါထင်တဲ့အထင်အခုတော့ပြန်စစ်ကြည့်လိုက်တဲ့အခါကျတော့အိုးဘာသာရှိတဲ့သူလဲခန္ဓာဘယ်နှပါးလဲပါးပါးဘာသာမရှိတဲ့သူလဲခန္ဓာဘယ်နှပါးလဲပညာတတ်တဲ့သူကခန္ဓာဘယ်နှပါးလဲပညာမတတ်တဲ့သူကခန္ဓာဘယ်နှပါးလဲ ถ้าสมมุติตัตวะอะไรตัตวะอะไรอ่ะตะชายะถ่าดาล่ะขันธ์ยะถ่าล่ะครับพี่ครับโยมบายะถ่าတော့ครับพอรู้ပြောလို့ยะอ่อนรู้หมูรู้ถ้ารู้ถ้าก็นะถ้าก็เปญมาถ้าก็ตะเทถ้าก็ซินเยตาถ้าก็ปัญญาเด็ดเอ้อถ้าก็ยาทุจิตุดิรู้ပြောล่ะครับพอรู้ပြောလို့ยะอ่อนตะมัดแช่อันนี้เนี่ยธรรมอันนี้เนี่ยจ้ะรอขันธ์ 5 ขันธ์5บาบาเว้ยดกาอี้ดิดกาบาอี้ดิบาเลยเนาะครับครับเค้าเนี่ยรู้ชวยประกันเนี่ยชวยซ้นเนี่ยเปซาซาซาตะเนี่ยไม่สิ้นผิดตาบาเว้ยครับครับเค้าเนี่ยรู้จิตุบามาอถิญจี้เสียไม่ใช่บ่ครับเพียงรู้ดิขันธ์5ก็กูก็ดกาอี้ดิดกาบาอี้ดิเตย้าตะบ้อนี้ดิเนี่ยติชาเปลี่ยนจี้တော့อเปาะก็เพียงน่ะหลูลุเปียวนี่ล่ะดกาอี้ดิดกาบาอี้ดิไอ้หลูท้ายยกไม่ใช่หูล่ะ ยกชื่อတော့โยคาไม่ใช่หูล่ะเปียโอ้ซี้กุนี่แต่สยามวนนี่ก็บ่ใช่ดาโลเปียครับตุ๊ปาระกูนี่แหละตูแลบ่าได้တော့ยกชื่อเนี่ยตูแลเวตูญาตากุเบนี่ดาตูโยคาตูไม่กุနိုင်หูครับเปียตูแลบ่าอีหมูโลยกชื่อนี่เปียบ่าชื่อนี่โลยกชื่อนี่เปียบ่าชื่อนี่โลยกชื่อนี่เปียตะช้าชื่อดาล่ะโยคาชื่อดาล่ะโยคาโซดาตะช้าเปียดาล่ะยกเปียดาล่ะเปีย ถ้าโยคะยะเลยสรุปตะช้าผ่องดาล่ะยกผ่องดีดาล่ะถ้าเกิดหลุดได้หลุดได้มาตะช้าชื่อดีดาล่ะยกชื่อดีดาล่ะยกชื่อนี่เย็นบ่าชื่อเด้ถ้าเกิดโยคะกินเนี่ยดูบะเนี่ยวชื่อเด้เลยดูชื่อตรงว่าหมัดตาชื่อตรงว่าโยคะเนี่ยไผ่สายโยคะเด้ชื่อตรงว่าชื่อตรงว่าบ่าได้ตรงสายโยคะเด้อะเย็นตรงว่าบ่าได้ตรง ฟลายโยคะอะคืออะคือโยคะนี่อ่ะกันจิเค้าเรียกโยคะนี่อะเย็นตรงอ่ะ96เนี่ย6ป้าหรือเปล่าครับครับเอ็งกฤษสกลุนี่ A B C เอ้อโยคะนี่ข้องเส้นตัดแล้วတော့ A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  ไก่ตัวละ B อ่ะ B ไก่ตัวละซีอ่ะซีไก่ตัวละอ๋อโยคะนี่ข้องเส้นตัดจิไล่ล่ะบะลောက်เมียะตะเลยสรุปยาจ่อตัวได้ไก่โยคะเนี่ยโยคะซั้นนี่ยอบาริยอญาริยอเดี๋ยวคราวนี้โซลุสิโลเค้าเรียกโจโตมาโอ้ซิเมีย လက်တဲ့တရားခံရှာလိုက်တော့ဘာရှိနေလို့ဘာဖြစ်နေတာတော့အဲ့ဒါမသိတဲ့ပုဂ္ဂိုလ်ကငါမှဖြစ်ရလေခြင်းငါမှဖြစ်ရလေခြင်းငါမှဖြစ်ရလေခြင်းဆိုတော့တရားကြီးတွေတရားကြီးတွေဘာဖြစ်တော့ရှိတဲ့အရာကဒုက္ခပေးတာကိုသိအောင်မကြိုးစားဘဲနဲ့ဘာလဲတော့ရှိတဲ့အရာကဒုက္ခပေးနေတာပါလားလို့သိအောင်ကြိုးစားပြီးတော့အဲ့ဒီယုတ်ခန္ဓာ ဒီခန္ဓာကြီးကနေလွတ်အောင်ဘာလုပ်ရမှာတော့ယုံမှနိဗ္ဗာန်ရတော့ခန္ဓာရှိသေးလားရှိပါဗျာခန္ဓာမရှိရင်ယောဂရှိသေးလားရှိပါဗျာအေးအဲ့ဒါတချို့ကမသိတဲ့ခါတို့ပြန်ဒီယောဂဖြစ်လို့ကတော့ငါ့ကိုငါအသေးခံအသေးတက်ပြင်မယ်ဆိုတာသေချောင်းကြံပြင်မယ်ဆိုတာဒီလိုတွေရှိတယ်ဗျာမှန်ပါဗျာအဲ့ဒါကြောင့်ဒကာမကြီးတယောက်ကသူကတော့ဆိုးသွားကြောက်လိုက်တဲ့ခါသားကအဲ့ဒါဒကာမကြီးကသူက ตัวบาเปาะเลยสรอกข้องมาอภุเลป้อတော့ဖြစ်တော့အဲ့ဒါတပည့်တော်ဆရာဟောင်ကကင်းစာလို့သာပြောလိုက်လို့ကတော့တပည့်တော်ကတော့ကိုကိုကိုတတ်သေးပြမှာကိုတော့ဟာခင်ဗျဘာဖြစ်လို့တော့ဟာကိုတော့တဲ့ယောဂဖြစ်တာမကြောက်ဘူးတဲ့အဲ့ဘေးနားကလူတွေကြီးတဲ့မျက်လုံးကြီးကိုမခံနိုင်တာတဲ့ အဲ့ဒီယောဂခေါင်းစဉ်တက်ပြီးဟေးဆိုရင်အဲ့ဒီဘေးကရှိတဲ့လူတွေကမကြခင်ဘာဖြစ်တော့မှာအဲလိုက်ချောင်းတွေကပြင်းပြင်းသေးသွားရည်လားရှင်ညာရှင်တွေကလားဘာလားညာလားနဲ့အဲ့ဒါဗျာတခါကြီးတွေတခါကြီးတွေအဲ့ဒါနဲ့ကျုပ်ကသူ့တရားပြန်ဟောရတယ်အဲ့ဒါကျမကြီးမကောင်းတော့သူအဲ့ဒါအိမ်ထဲမှာနေတော့ဒီယောဂရှင်နာတာရှင်ကြီးကုကြတာဈေးတွေကလည်းဈေးမျိုးစုံနဲ့လုတ်ကြတော့ လူတွေလည်းပန်းပြီပေါ့ဗျာငွေတွေကလည်းအထွက်ကျန်းပြီလူလည်းပန်းပြီဗျာပြတော့လောက်ကသွားလောက်ကြလောက်ကလောက်တဲ့အိမ်ထဲမှာတရားဟောတဲ့ငိုတိုလေးထိုင်းလိုက်လဲလိုက်ထိုင်းလိုက်လေဒီတော့
ဲ့ဒါနဲ့ဒုက္ခသူတည်သွားပြီးတော့အဲအဲ့ဘသူရှိကြလဲဆိုအရှင်ဘုရားတကားသာတွန်းဝင်လိုက်ခရာတပည့်တော်လည်းမထနိုင်တော့ဘူးဘုရားမရှိတယောက်တည်းအဲ့ဒါနဲ့သူကကြုတ်လဲတွေ့ရောငိုပြောတယ်ဆရာတော်ဆရာတော်ကဲပါဦးကြုတ်လဲမကဲနိုင်ဘူးလို့ကျုပ်ဒုက္ခလည်းခမရမကဲနိုင်ဘူးခမရဒုက္ခလည်းကျုပ်မကဲနိုင်ဘူးကျုပ်ကခမရကိုကယ်မလို့လာတာမဟုတ်ဘူးအတိလာပေးတာမှန်ပါဗျာကျေးဇူးရှိတယ်ခမရကိုကျေးဇူးရှိလို့အတိလာပေးတာမှန်ပါဗျာအဲ့ဒါကျုပ်ကပြောတယ်တက္ကမကြီးအဲ့ဒီယောဂဘာဖြစ်လို့ဖြစ်တာတော့ကျုပ်ကမေးရတယ်သူ့ကိုမှန်ပါဗျာမသိဘူးကိုတော့တဲ့တပည့်တော်ကဘာလဲတော့ဘာမှလည်းမစားပါဘူးဖခင်ဟိုကလည်းမစားဘူးဒါလည်းမစားဘူးအဲ့ဒါခင်ဗျာမှန်ကန်တဲ့အဖြေမဟုတ်ဘူးမှန်ကန်တဲ့အဖြေကဘာကြောင့်ဖြစ်တာလဲဆိုရင်ဘာရှိလို့ဘာဖြစ်နေတာပြောရရောဘာရှိလို့ဘာဖြစ်တာလဲဒါဆိုရင်96ပါးသောယောဂတရားကျော်သောယောဂတွေရဲ့စုရက်ဟာဘယ်နေရာတော့ယုံမှလာဆိုတာဒီယုံမှလာဆိုတာမှန်ပါဗျာဒီယုံကိုလာဆိုတာယောဂဘယ်မှာဆုတော့ယောဂဘယ်မှာလာဖြစ်နေတာတော့ယုံမှလာဖြစ်တယ်။စံပြားကနေခြေပြားအထိအဲ့ဒီယုံမှလာဖြစ်တယ်။ဆိုတော့အဲ့ဒီယောဂဖြစ်ရင်ဒကမာကြီးဘာလို့အောင်မလဲလို့မေးရင်အဲ့ဒီယောဂကြီးအဲ့ဒီယုံကြီးအဲ့ဒီကဒကမာကြီးခေါင်းကြီးကိုဒကမာကြီးအဲ့ဒီခေါင်းပေါ်ကဇပင်နေလဲခမကျွတ်ပြီးအဲ့ဒီဇပင်နေကိုဒကမာကြီးကိုယ်တိုင်စိုက်လာစိုက်ထားတာလားလို့ကျုပ်ကမေးတယ်။အာကိုတော့လည်းပေါက်ပေါက်ရှာရှာဘယ်စိုက်မှာလို့ဒါဆိုရင်အဲ့ဒီသဘင်ခမရပိုင်သလားဒါတခုချင်းမရတယ်သူအာကုတော့ဘယ်ပိုင်မှာတော့မပိုင်ဘူးအဲ့ဒီခေါင်းကြီးရောခမရပိုင်သလားအတခုချင်းစစ်ပြတာနည်းနည်းလေးစစ်လိုက်တော့ဩကုတော့သဘောပေါက်ပြီဩဘာသဘောပေါက်သွားတော့ကိုမပိုင်တာဒါဆိုရင်ဒီယောဂါကကိုဖြစ်ရှင်လို့ဖြစ်တာလားသူဖြစ်ရှင်လို့ဖြစ်နေတာလားငါမဖြစ်ရလေခြင်းလားရုပ်ရှိနေလို့ဖြစ်ရတာလားရုပ်ရှိနေလို့ဖြစ်ရတာပါဗျာမှန်တယ်နော်ရှေးတုန်းကတော့ခက်မမီလို့ဒီလိုယောဂါတွေဘာညာလို့ဗါတဲ့တော့ခေါင်းစင်မတက်တိုင်းလားရှေးတုန်းကလူတွေလည်းဒီလိုပဲဖြစ်ကုန်တာပဲမှန်ပါဗျာဒါမှတ်ပါဒကာကြီးတွေဓမ္မကြီးတွေအဲ့ဒါသူ့တရားဟောတော့အဲ့ဒါလေပြောလိုက်တဲ့အခါကျတော့ရေးရေးလေးမြင်သွားတယ်တရားလို့အာထုတ်ထားတယ်ဆိုတော့အဲ့ဒါလေးမြင်သွားတဲ့အခါကျတော့အော်ဟုတ်သားပဲဟုတ်သားပဲတဲ့ဘာလို့နေတာလဲဆိုရင်ကိုမပိုင်နာကြီးကိုဘာတဲ့တော့ပိုင်တယ်လို့ထင်ပြီးတော့ငါဘာဖြစ်နေဒေါသထွက်နေတာမှန်ပါဗျာဘာထွက်နေတာလဲတော့ဒေါသဟုတ်လို့မကြည်မနှက်ဖြစ်ဒီလို့မကြည်မနှက်ဖြစ်စိတ်ထဲကကိုကဘလို့ဖြစ်နေမှန်းကိုမသိဘူးဝေဒနာကဖောက်တာကတစ်မျိုးရုပ်ဖောက်တာကတစ်မျိုးစိတ်တွေကကြောက်ကြက်ဖြစ်နေတာကတစ်မျိုးဟိုးအေးအင်းကိစ္စဟိုကိစ္စဒီကိစ္စဖြစ်နေတာကဒီအဲ့ဒါဒကမာကြီးအဲ့ဒါခန္ဓာပြန်ကြည့်ဆိုကြည့်ခိုင်းတော့မှအဲ့ဒါလေးသဘောပေါောက်အောင်သွားတယ်နည်းနည်းချင်းသဘောပေါောက်အောင်အဲ့ဒါလေးတစ်ခုချင်းစစ်ပြတခါတလေမှဒကမာကြီးမှတ်တာခမရကျမ်းမာကြီးမကောင်းလို့ခမရအသက်အရွယ်နဲ့ခမရအတိုင်းတာနဲ့အဲ့ဒါဗန္ဒီသားမို့လို့အဲ့ဒါနင်းသားသားမို့လို့အင်္ဂါသားသမီးမို့လို့အဲ့ဒါလေးကိုအဲခန်းကိုယ်သားလေးကိုဘာလဲလို့အရက်အတိုင်းလေးလှုပ်ထားလှုပ်ပြီးသွားရင်သွားညောင်းတဲ့မြင့်ဘာဖြစ်တော့ဒီမှာရှိနေတဲ့ယောဂါလေးဒီမှာကတ်ပြီးတော့ပျောက်ပါစေပြင်ပါစေမလှုပ်တော့နဲ့ယတရားခြေရမာလာဆင်ကျင်နေရမာလာဆင်ကျင်နေပါဗျာဘာရှိလို့ဘာဖြစ်နေတာပြည့်ထားရမာလာဆင်ကျင်ရမာလာဆင်ကျင်ပါဗျာဒေါသထွက်နေရမာလာဆင်ကျင်ရမာလာဆင်ကျင်နေရင်ဒီရုပ်ဒီခန္ဓာကြီးလိုချင်သေးလားလိုချင်ပါဗျာရောရချင်သေးလားဖြစ်ကောဖြစ်ခြင်းသေးလားဖြစ်ခြင်းပါဒါဆိုရင်မဖြစ်ခြင်းတော့ရင်ခန္ဓာကိုခင်းနေမှလားခိုင်းနေမှလားခန္ဓာကိုဘာလို့ခိုင်းမှာတော့ဝိပဿနာအလို့ခိုင်းတဲ့အတွက်ကြောင့်ဒီခန္ဓာရအပြစ်တွေကိုလည်းမြင်သွားရောအဲ့ဒီပုဂ္ဂိုလ်ကခန္ဓာကိုခင်းမှလားခိုင်းမှလားအဲခန္ဓာကိုခိုင်းတော့ကိုင်းတယ်ကမာကြီးခိုင်းပါဆိုအဲ့ဒါလေးသူ့ပြောပြတယ်ဒီအားလေးအမိပြုတ်ပြီးတော့ကိုင်းကိုမှလက်စုပ်လေးရှိအဲ့ကိုလက်စုပ်ကလေးကိုသေမသူများမချွတ်စေနဲ့ကိုယ့်အကူချွတ်ပြီးတော့သာမလုပ်တော့တော့လုပ်တော့ဗျာလူတော့မပြောရဲဘူးတို့ကြဘုန်းကြီးကလူခံနေဖြစ်မှာဆိုလို့ဘာလို့ခိုင်းလို့စွန့်တော့စွန့်တာအဲ့ဒါဘာတော့ဗျာဒါနာ
Sona Bado. Rana Shibari. Di yo di kana di bigu mien wade dwajong wolu. Tazo ye go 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 balo niya male ko ne no go. Te la le yu lo ti la le ne ne ye. Ti la kudu ya madwa wula. Kana abye mien no bagudu ya. Ti la kudu ya re. Yo bagudu ya re. ตระณกုံเลจุณีเรโพธังตระณังเกสามิตมันตระณังเกสามิตังฆังตระณังเกสามิปิสิหลูรากะบาเรโรปิสิสวนาตระณกုံ3มาบะยะเตยะตังฆายะระณา3มาเรยะอปอมาเตตะกายิเรมะยิเรหลูไลตากะอัตตะโกพะยาโกหลูราอัตตะขันธะบะดุหลูโรพะยาหลูเรตังฆาหลูโรตะชะลาภาวนาลา ขันธ์5ကြီးဟာသူတော်ကောင်းနေနှိမ့်ဆက်တိုင်းနှိမ့်ဆက်တိုင်းခန္ဓာကြီးတွေဟာနှိမ့်ဆက်တာခံရတိုင်းခံရတိုင်းချမ်းသာသလားဆင်းရဲသလားဆင်းရဲပါဘုရားဒါဆိုရင်ခန္ဓာကြီးကသူတော်ကောင်းနေနှိမ့်ဆက်နေတယ်နှိမ့်ဆက်တတဲ့ခန္ဓာကြီးရတာတော့နှိမ့်ဆက်နေပါလားနှိမ့်ဆက်နေပါလားလို့နှိမ့်ဆက်နေတာကသူတော်ကောင်းနေတခြားသစ္စာလားဒုက္ခသစ္စာလားဒုက္ခသစ္စာကိုသိနေတဲ့သိနေတဲ့တခြားလားညာလား ဒုက္ခကိုခန္ဓာဘောဘာရောက်သွားလဲခန္ဓာဘောအနာဘောညာရောက်တော့တခြားဖြစ်တာလားဝိပဿနာဖြစ်တာလားဟုတ်လားဆိုရင်လူမမဟာအိတ်နေတယ်ဆိုပေမဲ့လူလဲလျောင်းနေဆိုပေမဲ့လူကျမ်းမာကြီးမကောင်းနေဆိုပေမဲ့လူသူ့နေရတဲ့ဘဝမှာလက်မြောက်အရှုံးပေးနေတာလားအမျက်ထုတ်နေတာလားဘာအမျက်တွေရသွားလဲ ဌာနအမြေသီလအမြေဘာဝနာအမြေပြောရပါတယ်တော့ဌာနအမြေသီလအမြေဘာဝနာအမြေဒါဆိုရင်သူတော်ကောင်းနေခန္ဓာကြီးကဝေဒနာတွေပြင်းထန်လာရင်လူဆိုတာသေရမှာကြောက်ရမှာလားလူဆိုတာသေမျိုးလားသေမျိုးပါဘုရားလူဆိုတာဘာဖြစ်ရမှာတော့သေရမှာပါဘုရားခင်ဗျားတို့မွေးလာတဲ့အဖေမယားလဲဘာဖြစ်ကုန်ကြပြီ ဒါဆိုရင်တခါကြီးတွေမိတယ်သေတတ်တဲ့အဖေမိကမွေးလာတဲ့ဒီသားဒီသမီးတွေလည်းဘာဖြစ်ရမှာဆက်ပါဘုရားအဲ့တော့သေမျိုးဆိုတာဒါပြောတာဗျအဲ့တော့အဲ့ဒါသေမျိုးလို့သိတဲ့အခါကြောက်နေရမှာလားအလုလုံနေရမှာလားရှင့်နေတဲ့ယောဂါကိုဒေါသထွက်နေရမှာလားအလုလုံနေရမှာလားခန္ဓာကြီးကိုမသေအောင်ခင်းတွဲနေရမှာလားခိုင်းနေရမှာလားဘာရောက်အောင်ခိုင်းပါ ခန္ဓာရောက်ခိုင်းမှာသီလရောက်ခိုင်းမှာဒါဆိုရင်ခန္ဓာအပြစ်ကိုမြင်လိုက်တာနဲ့ခင်တော့မှာလားခိုင်းတော့မှာလားဗျခိုင်းရင်တခြားလားနိဗ္ဗာန်လားမခိုင်းဘဲနဲ့ခင်နေရင်ကိုင်းတော့မကယ်နိုင်ရတော့ဘူးလားငါနာဘသူမှမလာကြတော့ဘူးလားငါလူမမလာမမေးကြတော့ဘူးလားငါဘယ်နေ့ စီယုံကဆင်းရမှာလဲလို့ခင်ဗျားတို့မျော်လင့်တောင်းတမနေနဲ့တချို့ပုတ်တချို့အနာယောဂါတွေကကိုယ်အိမ်တော်ပြန်မပြန်မပြန်နိုင်တော့ဘူးပါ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 လည်းတော့ကိုယ်အိမ်တော်မပြန်နိုင်တော့ဘူးကျုပ်ရမ်းတယ်ခမကြီးကိုတော်တော်ဆုံးသွားတယ်သူခင်ဗျားဒါစီယုံရောက်တော့ဘဲထင်မှာတော့ဗျထင်ဘူးမထင်တော့အရင်နေ့ကကျုပ်ကပြောထားတယ်ခင်ဗျားကိုဒီခမကြီးလို့ခင်ဗျားကိုယ်လိုကိုယ်လို့ ကျန်တဲ့အလုတ်ကသာသမီတွေကအမြင်မတော်ရင်ခင်ဗျားဟိုပါဆွဲပို့မှာခင်ဗျားအလုတ်ကတရားလုတ်အဲ့ဒါလေးဘာလုတ်ခိုင်းတော့တရားအားထုတ်ခိုင်းတာပါပါဗျာဘာလုတ်ခိုင်းတော့တရားထုတ်ခိုင်းတဲ့ခါကျတော့အဲ့ဒီမှာဦးညောက်လာသူကူမှာကျုပ်ကသူဆုံးသွားတဲ့ချိန်ရောက်သွားတယ်ရောက်သွားတော့တရားအနည်းပေါင်းများစွာအားထုတ်တာပေါ့အသက်က86နှစ်6ဆို တရားအားထုတ်တာလားကျုပ်ကဒါတိုင်းပေးတယ်ဒီကမကြီးအလုတ်လှုပ်လာလှုပ်တယ်ကိုတော့လှုပ်တယ်ကိုတော့ကိုတော့ရောက်ချင်းလို့ဆိုမစိုးခင်လာလျှောက်တယ်တပည့်တော်ဆူလာမနိဇေရီမြင်နေဖရတယ်တရားအားထုတ်နေတယ်ကိုတော့ပြောစမ်းလဲအဲ့ဒါဘာလို့လဲအဲသူကကျုပ်ကဒါတရားလာပြီးတော့ရှောက်တယ်တရားလှုပ်ထားတာဟုတ်ရတယ်မှန်ပါဗျာတရားလှုပ်ထားတဲ့ခါကျတော့ခိုင်တခါကြီးတွေဒီကမကြီးတွေကြီးတရားအလုတ်ပါတရားအလုတ်
ားလုပ်သွားတာတရားလုပ်ပါဘုရားမတရားစိတ်လားတရားစိတ်လားတရားလုပ်ပါဘုရားအတိမဲတဲ့စိတ်လားအတိရှိတဲ့စိတ်လားအတိရှိတဲ့စိတ်ပါဘုရားအကုသိုလ်စိတ်လားကုသိုလ်စိတ်လားကုသိုလ်စိတ်ပါဘုရားဒီကုသိုလ်စိတ်ကလေးဖြစ်နေရင်
ဒဂါကြီးတွေဒဂမကြီးတွေနှိပ်မှလားမြင့်မှလားမြင့်ပါဗျာအောက်တန်းကြမှလားအထက်တန်းကြမှလားမြင့်ပါဗျာမထားတော့ဒဂါကြီးတွေဒဂမကြီးတွေဒါဆိုရင်ဒဂါကြီးတွေဒဂမကြီးတွေဒီမှဒါနာပြီအမြဝေရင်ရဖို့မကျင်းသေးဘူးမှန်ပါဗျာဘာဖြစ်လို့မကျင်းသေးလဲဆိုတော့ကိုင်းဒဂမကြီးတွေနာရီတကူဖြစ်ပြီဆိုအဲ့ဒီလူတွေကတော့ကြတယ်ခင်ဗျားတို့ကဂျီဇက်ကိုကြီးကိုင်းမျက်ရည်တောက်တောက်ကြတယ်ခင်ဗျာ
ما يا أبو جودا مهوب. تو بعشرة يا رو. ตัวก็วันนี้นี่ล่ะสกะลงนี่จ้ะไล่ได้นำมาเลยนะพุ่งเนี่ยได้ไปเลยกูสิกะไอ้พวกยอกๆตัวเองไอ้อายอมอีหลุไม่ย่าหรอกไม่เจ๊ดีกูแต่จ้ะตุ๊เมียตะไกนี่ตะไกนี่มาบาตุ๊เมียไปมาอยู่มาล่ะกูอ่ะกูอยู่ตัวมาล่ะมาครับดีเด้ดีเด้ขะย่าหรอกกูอ่ะกูอยู่ไปอยู่ดิเออขะย่าเด้อะเตจะมาบา เออพอดีพอดีโดดดาบิวอะแบบตะกายนี่ตะกายนี่ดิกูลูกก็ดีลูกเว้ยตะชาลูกไม่ใช่ปูตะชาลูกไม่ใช่ขะย่าโดดจิตุมาเอ๊ะไอ้ห่าโหตะกายนี่ตะกายนี่ไอ้ห่าเปลัดจีผิดนี่แล้วจีดีญามาอู้เว้ยเนี่ยมัดทันเนาะดีญามาอู้เว้ยเนี่ยกิเลสตาเรญญาอู้ตัวเองจีงาเตราเยไม่ใช่ปูเพราะงาเตราเยไม่ใช่ปูงาไม่มาบลูเนแค่มะแลงาตาตะมีบลูเนแค่มะแลง งาเตราเยไม่จริงงอกจาบลูเนแค่มะแลงาตาตะมีบลูเนแค่มะแลงามีดิบลูเนแค่มะแลพอติงกันนี้เดะตูก็ติงกาเวเดะตูบาผิดนี่เนาะแกบาผิดนี่เนาะเอซวยนี่ตะกายนี่ตะกามายนี่เอดิสิทธิ์ดิตาผิดนี่นี่กะยอกกะยะเดผิดนี่เวซวยไก่ตะกายนี่ตะกามายนี่จีญาณมาอู้เวเนี่ยบาอู้ตัวบีอะเตยอู้ตัวเองตะกายนี่ตะกามายนี่ขะมะโลจุ๊ผู่ลุ๊ผู่ลา อินซวยเนี่ยฮูซวยดีเซซวยโหลไก่ตะไกรนี่ตะกอมไม้นี่ขะยะโหลจีอะดิอซวยนี่เนี่ยตาขะยะโหลจิตุมาณีบีเฮ้ยโซยไก่บะโหลลุบบะเลกูอ่ะกูขะยะโหลซึ้งซาจีบ่ไก่อะดาตุ๊เมียหมี่อ่อတော့ขะยะเนี่ยตะชูเมียโซยคนเนี่ยปี้มาโซคนเนี่ยส่องไล่ดีดาดีจ้าเเละมาคนเนี่ยทุกข์ยอกออกมาอะเมียโหลจีเนี่ยตัวไอ้มาบะร้องส่องเนี่ยโหลคนเนี่ยทุกข์ยอกออกมาอะจีอะร้องส่องเนี่ยดา แต่ย่าดาไม่ย่าดาတော့မတက်နိုင်ဘူးပြရမှာမှန်ပါဗျာအမောင်နဲ့ခဲပြတာဆိုတော့အခုတည်းအခုတော့မဟုတ်ခနဲ့ရဆိုတော့သူ့ခနဲ့ရဒုက္ခရောက်အောင်မှာကဲဖို့ဒီဖတ်ဒီနေဘာလို့လဲတေပြီခနဲ့ရဆိုတော့တကားအဖွဲ့လာတော့ဝင်လိုက်ထွက်လိုက်လုံနေမှာဘောတရားတော့ဘယ်ကအဖွဲ့လာသေးဓာတ်ပုံเนี่ยမောက်ထားသေးနှမ်းထားသေးတော့မှာဘာလို့ထားသေးလဲကဲအဲဓာတ်ပုံကထောင်ထားသေးတယ်မှာရေခွက်ကလေးတင်ထားသေးသူ
တယ်ချစ်မှပြရလေဘာဖြစ်တော့ကဲအဲ့ဒါလေဒကာကြီးတွေဒကာကြီးတွေသေတော့ဝေါအောင်ကြည့်လိုက်ပါလားမသေးခင်ဝေါအောင်ကြည့်လိုက်ပါလားသေတော့ခင်ဗျားတို့ကကြည်စမ်းဘာလုပ်ထားတော့အေးကိုယ့်အကူပြန်ထွေးကြည့်ပါဒကာကြီးတွေဒကာကြီးအဲ့ဒါများတချို့ကမသိဘူးမသိတဲ့ခါကျတော့မလေးနှင်းစီပန်းလေးနဲ့မပေါ်ကြည့်ရသေးတယ်ကြည့်ပြီးတော့ဘာလုပ်ရလဲယော့ကွာဆိုယော့ဆိုပြေးလိုက်ရသေးတယ်ယော့ဖြတ်ဆိုကြည့်လိုက်ရတာဟိုတူဟိုတလုံးအောင်မှာထမင်းချုပ်ပေးတာယောက်ကမှာတုတ်တန်သွားပြီအတုပရှိသွားတော့အဲ့ဒါယောက်ငါကဝင်လို့မရအောင်လားအဲ့ဒါအားဆရာတော့ဝင်လို့ရမှာဘာလုပ်မလို့တော့မင်းတို့လုတ်တာကြည့်ရတာပေါ့ကွာတန်ဝေကဖြစ်ရတာပေါ့လို့သူကသူမင်းတို့တုတ်တန်ဘယ်လုတ်တယ်ဆိုတာသူရောက်တော့လေးကွာအဲ့ဒါလေးဘုသူတော်ပေါ့လို့အဲ့ဒါတော့ကြည့်ရတာအဲ့ကြည့်တော့ဖတ်ဖတ်တော့ပြောတော့ဟိုမသိတဲ့သူခေါ်လာနေတယ်ခင်ဗျားတို့ကဗမာနာမည်တွေဆိုတာဒါတွေပဲပြီးနေတာခင်ဗျားတို့နာမည်တွေကဒါတွေပဲထက်နေတာဘယ်မှာသိလို့တုတ်တန်မှာသိတယ်တုတ်တန်မှာအဲ့မှာသိတဲ့သူတွေကတနေ့တနေ့ကနာမည်တွေကထက်နေတာအများကြီးမသိတော့နာမည်ကိုခေါ်လာတော့နာမည်တူတဲ့သူကငါခေါ်လာပဲဆိုလိုက်လာတော့အဲ့ဒါမှတ်တာတခါကြီးလေအဲ့ဒါမှတ်တာအဲ့ဒါတချို့အဲ့လိုခေါ်လာရောဖြစ်မှဖြစ်ရလေခင်ဗျားတို့အဲ့ဒါသူကပြော့ပြားဟာမလုံနဲ့ကွာအဲ့ဒါတွေကဆေးစတော်ကြီးတွေမကြိုက်ဘူးအဲ့ဒါတွေအဲ့ဒါခေါ်လာတော့အဲ့ဒါဘာလို့တော့ခိုင်းဟိုကလည်းငါခေါ်လာတာမစင်းတော့ဘူးဟေ့တော့အခေါ်လာတော့ဘယ်စင်းတော့မလဲခိုင်းစင်းသေးလားမစင်းတော့ဘူးအဲ့ဒါခင်ဗျားတို့နာမည်တူတဲ့အများကြီးဟမ်ခင်ဗျားတခါကြီးတွေတခါမကြီးတွေဘာမှခင်ဗျားတို့จิตတို့တေချာစဉ်းစားကြည့်ဗျာတချို့ကပုထုဇဉ်ဆိုတာဆွဲပြီဆွဲရဆွဲလာဟမ်ပါဗျာစဉ်းစားမကြည့်ရင်ထီးစုံဖနာစုံကအဲ့ညီစုံပစိုးစုံဆွဲနေတာထမင်းစုံဆွဲတာခင်ဗျားတို့အခုကြည့်တာဂျိတ်တာလာလို့မလို့မလုပ်နေတာတော့လူကြလူကြသွားလို့ရတဲ့အဝတ်စားလေးဝတ်တာခင်ဗျားတို့အင်ဂျင်ရောက်ပြီဆိုတာနဲ့အဆုတ်ဝတ်တာ
ခင်ဗျားခရရတော့ဘယ်တော့ကောင်းပါအစုပ်ပဲပတ်တာမှန်ပါဗျာဒါသမီးတွေပြောတယ်ဗျာစုပ်နေပြီနှုတ်လိုက်ဆိုပြန်ပြန်ပြီးတော့ယူတာအမိုက်ပုံးနဲ့ထည့်ပြန်ယူတာနင်တို့ကဘာသိတာမှလို့လေအဲ့ဒါဘာလို့ငါဝင့်နေကြဘာဖြစ်လို့ဆွဲတာတခါကြီးတွေဆွဲစရာမရှိဘာဆွဲတော့ဟမေးဆိုအင်ဂျီဆိုဆွဲတာတရားမသိတဲ့သူဆိုအဆွဲနဲ့နေတာမှန်ပါဗျာတခါကြီးတွေတခါကြီးခင်ဗျားတို့ကြည့်အသက်ကြီးလာ
ไงบ่เปียนน่ะบาซ้าเจินน่ะญาซ้าเจินน่ะไม่ได้ล่ะซ้าเจินน่ะบ่รู้เปล่าเลยเตเจินไปไม่ได้สิซ้ามาดิโลรองเปล่าเนาะเออบ่รู้เนาะกูอ่ะกูตะติกัดเนี่ยซ้วยพี่ซ้วยอย่างซ้วยแต่ดิปุถุเซนโซล่ะปุถุเซนโซล่ะอซ้วยแน่นี่จ้ะล่ะครับบ่ครับปุถุเซนอ่ะบ่แน่นี่โซ้ยครับเค้าเรียกเรามาอะคูก็เตียเอาอัธรดาเรามาโตอะคูย้อนกิริย์บ่ฮู้ฮู้เย็นเนาะอ่ะจุบะอะเย็นเนาะต่ายในแน่ถ่าเนาะตะชู่ตัวอ่ะ ตันนี้แน่มาบาเลยเอาตะกัดกัดถ่าเนาะดีตันตะบี้ดอตันเนี่ยเตียสังฆ์เวดีตันตะบี้ดอตันฮ่าฮ่าแค่อาจีตุ้มยันตีตัวเองดีแท้ล่ะเตยเอ่ขึ้นมาเตยเอ่ขึ้นเนาะเตียถ่ายเนี่ยยกิซวยแน่เนี่ยแค่อาจีเอ่น้องเนี่ยซะอยู่ดกมาอีตันมามานี่ดอเนี่ยเลยชะดอบาพี่โหลเอ่ตะบี้ดอเนี่ยแหละบาพี่โหลโหลขะซวยมาซุโหลกันเตียถ่ายเนี่ยเนี่ยเลต๋องมาบาพี่เห็นเนาะขะยะเลยก็เราบ่เนาะ ซวยเลยล่ะทมิ้นซ้าไว้เนาะซวยตาเว้ยกูอดุลาเนี่ยดูบาเลยขะยะรัวเล็บส่งซ้าเจินน่ะญัตนาลีจี้ไปซ้าเจินน่ะล่ะดีนั้นถ่ายกูนั้นมาถ่ายดีนั้นลาถ่ายแล้วขะยะรัวกายทมิ้นซ้าไว้ดอมาบาเลยล่ะซวยเลยล่ะกายไอ้ค้านเนี่ยจ๋าเราก็กายอ่าวเนี่ยก็ลาเนาะอดุณีดีนี้คว้ยมานี่เนี่ยกายได้อย่างมะรู้เจตามาเตยย้ายเลยสรแล้วไอ้ล่ะเออได้ไข่ดิแต่ก็ไอ้เนี่ยล่ะมัดตา มาซวยเนี่ยซวยอซวยจี้เตยจี้มาซวยเตยเตยจี้เตยจี้จักกะลาเตยเลี้ยจักกะลาเออมาเนาะดกายดิดกายดิล่ะซึ้งซาดีมาจี้ญานเนี่ยปุถุเซนโซดาบาบาละอณีนี้เนี่ยเนี่ยซวยล่ะมาครับปุถุเซนอ่ะบามาบาซวยเหรอมาครับปุถุเซนอ่ะบามาบาซวยเหรอมาครับอณีนี้เนี่ยเนี่ยมาซวยล่ะซวยล่ะซวยดิไอ้อซวยฉุดตากะดิอโลมาครับบาเลาะได้เลาะเนาะซวยฉุดได้โล ยัสวะเบยฮ้อถาพี่ขะยะโลขันธ์อี้กูจี้ขันธ์อี้ยุคกะบาโลตุโลตุโลเลยกะไกรูปะขันธ์ละยุคเตยาจี้จี้96ญาณโยกาดิเนี่ยซวยกัดเนี่ยขะยะโลไกรมวยลาดามวยเนี่ยขันธ์อี้จี้ซาอะเป็ดดิบะลောက်ม้าดะเลยโซดาขันธ์อะเป็ดดิขันธ์อะเป็ดดิมวยบีบีดาบ่ฮู้ขะยะโลไกรชาซาเลยบ่วะชาซานี่เลยกว่าเนี่ยนาพะเลย ชาๆโยคะกูขะยะรู้บาตัวนั้นลาได้สิทธิ์สีนี่กูคันอ้าก้องนี่ได้รู้มุโลอายุไอ้อ้าก้องนี่รู้อายุไอ้จะลายวนลาละโยคะวนลาพี่ดกายนี่ดกายนี่อะชี้ตรงอ่ะหลุดเดียวเปล่าอัตตะ40จอมาบวช เสียจีก็ดีกันเสียจีนะเตชะขะยะรู้ด้วยจีนขันธ์อีบลาออกเนี่ยอเป็ดนี่ม้าแต่แลขันธ์อีบลาออกขะยะรู้จิตุมากูอะล้องอีกูท่านถ่าล่ะกูมาตากูท่านถ่าล่ะขะยะรู้จิตุบัวขันธ์อีขะยะรู้จี้กูก็กูเปลี่ยนเส้นซินาเนาะดกายนี่ตะกอมมานี่ณีไดจุ้ยไปแล้วไม่จุ้ยเองบาเลาะเนาะอะเตียงนี่สะมาอะอสาม้าတော့แลตีดาเว้ยเปียอสาไม่สาเว้ยณีတော့แลตีหะดาเว้ยกายขะยะรู้จิตุบัวอีขะยะรู้จี้ซา อนันดาดีนะโวกายโยวิตารุขะตมุบะโมอาวะตောตัปปะโรกานังปุญโซทุกขะตากิวะโลอนันดาดีนะโวกายโยอยังกายโยโหริขันนากูจีติอนันดาดีนะโวเบยฤเบญะกะนั้นชะยิมะยาไนหิอะไตมะติยะลิยองอะเป็ดฤกะมะยาละบาเวอิขันนาอะเป็ดฤบาเป็ดฤโรเนตะละมะยาตะละ ขันธ์อีย่าတော့ปูได้ทางค้าล่ะเว้ยโตจะดูนาเว้ยโตจะค้าไก่เปลี่ยนดิโตจะขอมูเปลี่ยนโตจะต้วยตู้เปลี่ยนดิโตจะต้วยจาเปลี่ยนดิโตจะช้องซูเปลี่ยนดิโตจะพยาเปลี่ยนดิเนี่ยขันธ์ย่าတော့จิตุมาขันธ์ย่าတော့จีซาเนี่ยดิขันธ์อีขันธ์อีขันธ์ย่าတော့จิตุกว่ากูต้วยอยู่ญานนี้เนี่ยเตเตจาๆเลยสิสิงางๆเลยต้วยจีซาเนี่ยอเป็ดดิถ่ายเปล่านี่เลยส่วนขันธ์ย่าတော့ขันธ์ย่าတော့เปลี่ยนจีเนี่ยขันธ์ย่าတော့เตจา
ခန္ဓာကြီးတို့မှာခန္ဓာအလုတ်တွေနဲ့အလုတ်ရှုံနေကြတာဟာတော့တော့ကြာနေဘယ်သူစိုးရုံတက်လို့လဲဟေးသူသွားပြန်ဆောင်းပြန်သွားကြည့်ရပြန်သွားမေးရပြန်ပြီးခင်ဗျားတို့ကြည့်တို့အဲခင်ဗျားတို့ကြည့်တို့ပြန်ကြည့်အဲ့ဒါဦးလို့ဘာဖြစ်တာတော့ခန္ဓာ၃ပါးများတော့ပြက်လာတော့စိုးရုံသွားပြန်တာပစ္စည်းပြက်ရင်ဘယ်ဘုရားတော့ပစ္စည်းပြက်ရင်ဘယ်ဘုရားတော့ဘယ်လိုလို့ခင်ဗျားတို့ပစ္စည်းပြက်ရ
တချို့ကပြင်လို့မရတော့တချို့ပစ္စည်းကပြင်လို့မရမိုက်ပုံနဲ့ပြင်လိုက်ရတာပဲဗျကိုယ်လည်းပဲခန္ဓာဟာပြင်လို့မရရင်တော့တုတ်တန်ပို့လိုက်ရတာပါပဲဒါပါပဲတခါကြီးတွေတခါကြီးခင်ဗျားတို့အဲ့ဒါမသိတဲ့ခါကျတော့သူကပစ္စည်းဟုန်တက်တာငါစည်းဟုန်တက်တာဆိုဘာပြိုင်းနေတာလို့တချို့ကရောဂါပြိုင်းနေတာရှိသေးတယ်ခင်ဗျာတချို့ကပစ္စည်းဟုန်မပစ္စည်းဟုန်နဲ့ပြတာဗာညာပြိုင်းမနေနဲ့အဲ့ဒါတွေကဘာတ
เออเตยมาไม่เย็นกูว่าแล้วเนาะเดี๋ยวเตยมาเย็นมาเดี๋ยวช่วยๆแล้วเตยอีดาเว้ยเนี่ยมาเตยอีดาเว้ยไม่ลงเนี่ยเตยไม่อีกูเตยได้ตัวเราอนิสัยหยอดตัวแล้วเจนได้ตัวทุกข์หยอดไปกูตะไกรโหลสัญญาซื้อออกมาตะไกรกูเจ็ดด้อแหละกูเจ็ดด้อตัวล่ะตู้ตู้ตะกะมากูซื้อออกตัวส่องเนาะกูมาตะกะมาเสียงว่าเปล่าไล่ไปเค้าเนี่ยเค้าเนี่ยไม่ย่าดอกกูเออเค้าเนี่ยไม่ย่าดอกเปลี่ยนคอยขอว่าดอกสู้เออน่ะซึ้งซ่าเลย
ลุงมาก้องยันนี่ก็ตะกาเด้เมรี่ทอพี่ซินซาเลยฮะอติขอตั้วยินกาตะซีอ่ะตะซีอศีขอตั้วยินกาตะซีตัวบาเพ็ดนี่มาตามาตีตีบาเลาะนี่ซินซานี่တော့ชื่อโหตะกะมาเอ้าล่ะนี่เตกันนี่จ้ะတော့พะยะตามามาตาไหนกูตู้เอาจ้ะตานี่ล่ะกูเจ็ดดอกเจ็ดดอกเจ็ดดอกจ้ะพะยะตามามาตากูเจ็ดดอกตั้วเด้อกูเจ็ดดอกตั้วเลยอติยะตะซีอศีตะซีลุ่นนี่ล่ะตู้ตันไม่จ้าวู ตุ๊ดาจ้าเลยล่ะไม่จ้าวไม่จ้าวดอกบาเพ็ดดอกเฮ้ติเจนซูอีกาลนายงาขอดาไม่จ้าวงาเตียนตูน้องอยากจะอยู่เมเนตูบาเยน้องเมมมาอยู่เมเนตูบาเยบาลุ่นนี่ดอกซินซาเลยล่ะน้องติชื่อดิลุ่มเมเนเนกูต้วยะเมลั้นลีกูฐานะตีละบาวนาพะยาเตียลีอายุปิ่บพี่ดอกณะลุงซวยเนี่ยมาณะลุงไม่ต้วยไหนดอกไกบาตะดะดอตะมิตะยาตะดะเดเฮ้เตียเตียจ้องมะญาญาหลุดาเตียชื่อดอกมา เตียชื่อတော့มาငါ့အဖေကတရားပဲဟုတ်ပါဗျာငါ့အဖေကတရားပဲငါ့ကိုကယ်မာတရားပဲငါ့ကိုအပယ်လေးပါလွတ်အောင်လုပ်မှာဒီတရားပဲရှိတယ်ဟုတ်ပါဗျာအဲ့ဒါအဲ့ဒီချိန်ကြတော့မှာအဲဒီဒကာကြီးတွေဒီကောင်မကြီးတွေဒီတရားအကုရအစ်စ်လို့သိတော့တာဗျာဟုတ်ပါဗျာအဲ့လိုမှမသိခဲ့ရင်အဲခင်ဗျားတို့ကျတော့မှာအဲဘယ်လိုလုပ်မလို့တရားစဉ်းစားတော့ဒကာကြီးတွေဒီကောင်မကြီးတွေအဲ့ဒါကိုကိုကိုပြန်ပြီးတော့စ
休息了，有感谢的啦。办得到？休息了，有感谢的，有没有感谢的？是吧，没啦？因为他讲有没有什么方面阿头的，有求多的，内办没的啊？哦，为了哪里？为了哪些都看上你啊啦？把些都看上你啊啦？看上你都看上的啦？为了哪些都看上的啦？天下西路八六年了，慢的呀啦！天下不西，慢的呀嘛路，看下都狂的嘛，八里慢啥了？过小慢的呀啦，过一过慢啥了？过南过慢啥了？过大东西本来要去的时候慢啥了？过一嘛本来换啥了嘞？慢啥了？本来等啥了嘞？慢啥了？不都的嘛？追去的时候嘞？慢啥了？哎，不都的嘛？追不一样买的时候，咱们慢慢慢的，完了，现在拿到过慢的，过小慢的，过慢的嘛，慢的嘛，过慢的，过慢啊，说到那边来嘛，啊，完了都。啊，有些名单那么嘞，没得名嘞嘛，阿公慢，阿公慢你家啦，这个巴西路慢你家啦喽，丁家西路慢你家啦，丁家不是慢些路的啦，那那个丁家啦那个，丁家啦嘞，这个伊哩这个伊谁说你啦呗，都话带动你啦，带动你都年年你路压啦，你过来三关多啦呗，没谈来三关谈啦，没啥来三关啥你啦呗，没一来三还一零年啦呗呀，没这个的标挂，谁说你了，巴六路。六年没路过的都要看着过六年了，看下来就都眼睛，哎，你等看了，好，为年洗了，谁没洗不啦？谁洗了？把别人了，第二年了，我谁没洗？第三年留在了，他都笑第二年了，看下来估计后一年的第一年第二年了，干这个一年这个嘛一年，
Ananda Rinavoga, Yogitaruga, the Mubamo, Awa, Dabarogana, Dabarogana, Goose, and Nanjau Magala, Miam, Pongo, Yoga, Songdo, Awa, Do, a chap bind by Nitaya, Egea, Yine, Dula, Babe. The guy did the Gomai, they go can see to Ede Larava. Basilo Valarado Ede Larava, Canasilo, Yoga Larava, Basilo Valarado. ดูสิพี่งามบ่ใช่บ่ด้วยมานี่แหละครับเออตู้ดอกขึ้นนี่ตู้ขึ้นดิโดเล็บขึ้นรู้บ่รู้คันไหนสิอ๋อลงออกมาแล้วบ่รู้จองลงออกมาแล้วไอ้ติยาดิยินสายนั้นอ๋อบ่รู้ลงออกมาแล้วลูกบ่ลงทํามายามมาเวบัตตนาเตยอัตถุธรรมมายามมาบัดดาเนาะตะกายดิตะกมัยดิขะมะดูสิยุสิกันนี่เมียนตั้วนี่ดาวะตุยนี่ดาวะลูกดิญูสงตุยนี่ดาวะไอ้ดาลิตาตองเอกอยู่งาอเลจายินโซดานี่ติท้ายิน ခင်ဗျားတို့တတ်တာပါလိမ့်မယ်။ပါဖြင့်တတ်တာပါတော့။အဲခင်ဗျားတို့အဲ့ဒါတာဝေကယူတဲ့ရေ။တတ်တာ။အဲခင်ဗျားတို့အဲ့ဒါတာဝေကယူတဲ့ရေ။တတ်ကြောင့်တခါကြီးဒီတမိုင်းလေးဘဝခန္ဓာကြီးရလာတဲ့အခါကျတော့ခန္ဓာဆိုတာတခါကြီးဒီတမိုင်းလေးဦးနာသိဦးရာတိကျင်ဖယ်သွားပါဘူပါရိတာသွားပါ။ဟုတ်ကဲ့။ဦးရာတိကျင်ဖယ်သွားကြည့်တော့။ဘူပါရိတာသွားကြည့်လို့ဘူပါရိတာတောင်းတောင်းထားထားအဖိုးတွေထားထ
ဘဝိဒါတော့လွယ်တာမှမလို့သူတော့ထသထတာထိုင်းတို့ထိုင်းတာသူကစားသူစားတာအဲ့ဆိုအဲ့ရတာခင်ဗျားတို့ဘာဘေးရမှမလွယ်ဘူးဥဒုက္ခဥဒုက္ခဆိုတာဘာပြောတော့ဥဒုက္ခဆိုတာတကယ်ကြီးတွေတကမာကြီးတွေအမိကောင်းမှအမိမကောင်းလို့ကတော့ခင်ဗျားဒုက္ခကြီးပြီးတော့မှန်ပါဗျာကဲအမိမကောင်းရင်ဒုက္ခကြီးပြီးအမိဆိုတာသိလားတာကောင်းတမိကောင်းရှိမှာ ตากองตะบี้กองชื่อมาตากองตะบี้กองชื่อมาดกายนี่ดกบ้านนี่อภิเมฆชันน่ะล่ะอูนี่ชันน่ะเลยอภิเกไม่ชื่อตัวอ่ะแล้วขะยาตัวล่ะดูเนี่ยเนี่ยอยู่ตัวอ่ะบาเออแล้วขะยาจี้ขะยาซี้โหซี้กันสอบไปมั้ยตัวไม่ชื่อปู่ไปมั้ยตัวไม่ชื่อดูเนี่ยลุลุเล่บ่ตั้วไปล่ะซี้โหตูเปล่ามาล่ะบ่ได้ตั้วล่ะเนาะอะละก็ตั้วลงมาไม่อยากมั้ยอะละก็ไม่ไม่อยากรู้เออขะยาไม่ไม่อยู่ล่ะโหโหก็ย่อยโหก็ไม่ได้เลยเอ้อขะยาต
ဟုတ်ကဲ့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 
တော့ကျင်လေရောခရရတော့ကခရရစဉ်းစားကြည့်ဟိုမှာတော့ကျင်လေရောဟိုမှာမိသေးတယ်ခုမှာနတ်ပွဲတွေကျင်းပါနေတာခရရလေးတွေခရရစဉ်းစားတော့တခါကြီးတွေတခါကြီးစဉ်းစားပါဘယ်ဘဝမှာခင်ဗျားတို့ကြည့်တော့မှာဒီတရားမပါပဲနဲ့တော့မကောင်းဘူးလူအောင်ယုတ်နေမှာရောက်မှာအေးမှာနေမှာရောက်မှာအေးမှာမရောက်မှာအေးဘူးအဲ့ဒါခင်ဗျားတို့ခန္ဓာလူခန္ဓာနတ်ခန္ဓာလူဒုက္ခနတ်ဒုက္ခပြမဖြစ်ပြမဒုက္ခဘယ်ဒ
ကိုယ်ခါခင်ရလို့ကြည့်လူမလေးခွေးမခံပဲခင်ရတို့အိုးလာရင်ခင်ရတို့ကြောင်းအိုးတော့ကြွက်ကမလေးဘူးဗျအဖေမေးအိုးသားသမီးမလေးဘူးမှန်ပါဗျာအဲသူတို့အပြစ်မဟုတ်ဘူးကိုကအိုးလာပြီဟေ့ဆိုရင်ဘာလို့မှာတော့နေတတ်ဖို့ပဲလူလားကိုကနေတတ်အာမှာမှန်ပါဗျာခင်ခင်ရတို့ကိုအိမ်မာတယ်ကိုနေတတ်ဖို့ဘယ်နေရာရောက်ရောက်နေတတ်မှာမှန်ပါဗျာအိမ်မာမနေတတ်ရင်အိမ်မာအငေါက်ခံမှာ ကြည့်သာရောက်လို့မနေတတ်ရင်အမတ်တော့ခင်ရလို့ဘယ်နဲ့ရောက်ရောက်ရမှာပါခင်ရလို့ကျတော့ဟာကိုကကိုယ်သာသူများအငေါက်ခံမှာအငေါက်ခံအောင်ခင်ရလို့နေမလားကိုကကိုအငေါက်တော့နေမလားဒါပဲစဉ်းစားကဲဘယ်လိုနေမလို့ဟုတ်ပါတယ်ဟုတ်ပါတယ်ဖြေနေတာတော့တန်းနေတာပဲဖြေတာတော့တန်းနေခင်ရတော့ကဲဒီကကြီးတွေတော်ကဒီခန္ဓာကြီးဘဝခန္ဓာကြီးကြီး တွေးထားကြိုတွေးထားခင်ဗျာတွေးထားမတွေးလို့ဗျာဒီလုံညံညံလုံညံညံလုံလွတ်အောင်ယုံညံညံလုံလွတ်အောင်ယုံတော့ဒီလုံပဲရှိတော့တာခင်ဗျာတို့ကျတော့မှာအခုချိန်မှာခင်ဗျားတို့မချမ်းသာခြင်းတော့နဲ့အဲမချမ်းသာခြင်းတော့နဲ့ချမ်းသာခြင်းစင်းရဲတော့မှာအခုချိန်မှာချမ်းသာခြင်းစင်းရဲမှာခင်ဗျားတို့ဘာဖြစ်ခြင်းတော့
ชาตาเจเสียรอมาอะกูขะยะโลอะกูด่าขะยะโลกูบัวเลโกจีนะไลกูบัวเลโกยองเยไลกูบัวเลโกเน็ดตะไลเน็ดเต็ดไลไลบาพี่โลโลอะกูขะยะโลชีเนดีโลไม่รู้หน่ายกูไปอะกูบาพี่โลถ้านี่ลุ้นหน่ายน่ะเนาะเจียนามบะปีดามะปีดาแล้วขะหน้าถาโหถ้านี่ลุ้นหน่ายน่ะกูเตียลีกูลุ้นหน่ายน่ะเลยจีตะหยอกญะซอพะยะกะ วิตารกะตมุปมังสาเลมะเตละตะโลเตสีดัตติอสิกเป็นจี้เนี่ยมะชาตมุอลาดูละบาเวยบะลောက်ขันนาอะพี่จี้ตะเลยซอเยอสิกเป็นจี้โหลเวเนี่ยต้งดัดเย็นซี้ผิดเดะละมะต้งดัดเย็นตะชู่ซี้ดิกาอสิกกะนี่ซี้ถုတ်ดาตะชู่ซี้อ่ะเบยถုတ်ดอซี้ครับเอ้าต้งดัดดอซี้ผิดดาอสิกกะซี้ผิดดามะต้งดัดเย็นซี้ครับอะกูขะยะโลจี้ ဒီခန္ဓာကြီးဒီအပြစ်တွေကိုမမြင်ပဲနဲ့နေခြင်းသလိုနေမယ်လို့ချင်တာတွေလို့မယ်။အာပြောခြင်းသလိုပြောပြီးတော့နေတိုင်းကြမယ်ဆိုလို့ရှိရင်တခါကြီးတွေတခမကြီးတွေတဲ့နေစဉ်နေမြခင်ဗျားတို့တို့ကြည်လေသားတွေထူပြောပြီးတော့ခင်ဗျားတို့ကြည်တို့တနေ့တနေ့ကုံသွားတာဘာမှမဟုတ်ဘူးခင်ဗျားတို့မနေ့ကရောက်လာတယ်အခုတည့်ရက်ဒါပြတညအိပ်ပြီးသွားပြီခဏလေးခဏလေးခဏလေးတခါကြီးတွေတခမကြီးခုခဏရခဏရစကားဝင်တာလေခ
ဒီခန္ဓာကြီးကိုအခုခိုင်းလိုက်တော့ဒါနသီလဘာဝနာကုသိုလ်ဖြစ်တယ်ဘာလဲတော့ဒါနသီလဘာဝနာဖြစ်ဘူးလားဖြစ်လားဖြစ်တယ်ဗျဒီခန္ဓာကြီးကိုအမေပြုတ်ပြီးတော့ဒီခန္ဓာကြီးကိုတော့ကောင်းနေအမေပြုတ်ပြီးတော့ကုသိုလ်ကောင်းမှုတွေပြုနိုင်တယ်အဲ့ဒါခန္ဓာအပြည့်မြင်လို့ ไอ้ขันธ์อเป็ดกูเนียนเนี่ยเสร็จไล่ได้กาจ้ะรออ๋อดีขันธ์นี้ไข้มาဖြစ်တော့มั้ยขันธ์เราก็บาเลยเนาะไข้มาเนี่ยเคนเลยลูกเนาะอ้าไม่ย่าหรอกบาลงมาย่าไข้มาย่าเมะเด้บาผิดโลเล่โลเมยินขันธ์ไข้มาบาเด้รอนิพพานย่อมมาเด้บาไข้มาบาย่อมไข้มาไม่ย่าอะกูแกรู้ดีกามาอีดีกาอีดิอหลุๆเด้ ခင်ဗျားတို့ကဘာဖြစ်လို့အမြပေးတော့ဝမ်းတော်ဝမ်းသာတာတုခေါ်တယ်ပတ္တိဒါနပတ္တနုမောဒနာဆိုတာအဲ့ဒါဒါနအုပ်စုထဲမှာပါတယ်ဗျကုသိုလ်ရလားကုသိုလ်မရဘူးလားမရပါဘူးအဲ့ဒါကုသိုလ်ဆိုတာခိုင်းရရတယ်မခိုင်းတတ်ရင်မရဘူးခင်ဗျားတို့ကျွတ်တို့မှာအခုဒါကျုပ်တကမာကြီးကိုအဲ့တန်လေးလှုပ်ခိုင်းတော့သူဒါလေးလှုပ်လိုက်တော့သိသွားတာသိသွားတော့ဒီတရားလေးပဲသူနှလုံးသွင်းသွားတယ် ဒီသောကန်ဤအဲ့ဒါလေးနဲ့သူဒီအုံနောက်မှာအဲ့ဒီယောဂဖြစ်ရင်ကနေပြီးတော့ဒီတရားလေးကိုကျုပ်ကပြောပြလိုက်တယ်သူခေါ်တဲ့သူပြောပြတဲ့တရားလေးဒီနေ့ခဏပြန်ပြောပြလိုက်အဲ့ဒီတရားလေးနှလုံးသွင်းတဲ့ခမကြီးခိုင်းသွားတာဒီခန္ဓာကြီးအပြည့်ကိုသိသွားလို့တော်ပြီသူခိုင်းနေသူခင်းနေရင်တတလုံးဒီခန္ဓာဒီဒုက္ခတွေနဲ့ပဲနေရတော့မှာအဲ့ဒါကြောင့်လွတ်အောင်ရုံးမယ်ကွာဆိုတော့ဒါနသီလဘာဝနာ
كا لي تازو لو دي ما كا دو كا ديا كا نيبا دو كا نيبا لي لو نيبا دو كا ني دو كا لي ما ما كان دا ني نيبا دانا ديلا باوانا ني لي يو لاي دا وانا لي يو لاي دا كان ديلا باوانا ني لي لاي دي دا جو اميا توا توا لي با ابيت كو ميان توا لو كان أبيك ومين ولا بوات كان أتاكو لا بيدو ديكو نيكو نيكو ماما ديني ديمي دازو لا تيجي على شيء دان ديلو بيه كويس جا ما بيه دا جا ملو داري يا لوكا تباوا دما بيه دو ديلي دي ده كاجا لو شوله مكين ورنا له مكين دنيا له مكين دكارا له مكين ويني له مكين مكين مموري يو بيدو نيانا دي كان أبو ياو دواره دوجا ملو အချိန်တိုင်းအချိန်တိုင်းမှာပါတယ်တော့ကုသိုလ်စိတ်တွေဖြစ်ဒီကုသိုလ်စိတ်တွေနဲ့ပဲအဲ့ဒီဒုက္ခကလည်းလွန်မြောက်နိုင်တယ်မညာကိုညာနိဗ္ဗာန်နဲ့နီးအောင်ကျင့်တဲ့အလုပ်ပါဒီအလုပ်ပဲဒါကြောင့်ခင်ဗျားတို့ဝိပဿနာအားထုတ်နေတာဟာဘသူအပြစ်ကိုဘသူစစ်နေတာတော့ကုသိုလ်စိတ်ကိုညာနဲ့စစ်လိုက်တဲ့အခါကျတော့ခန္ဓာဟာတရားကြီးတွေတက္ကမကြီးတွေခင်စရာလာခိုင်းနေခိုင်းရမှာလား ပါလေလောက်ခိုင်းရမှာတော့ဒါနာသီလဘာဝနာပြောဟိပါလေတော့ဒါနာသီလဘာဝနာခင်ရမှာလားခိုင်းရမှာလား
ခိုင်းတဲ့အတွက်ကြောင့်မလို့ဘာတွေရတော့ဒါနာကုသိုလ်မရဘူးလားသီလကုသိုလ်ရတယ်ဘာဝနာကုသိုလ်ရအလိုလိုရတာလားခိုင်းလို့ရတာလားဟာကြီးကိုခိုင်းလို့ခန္ဓာကြီးကိုခိုင်းခန္ဓာကိုခိုင်းလဲဆိုတာခင်လို့ခိုင်းတာဒါလားဒကာကြီးတွေဒကာမကြီးတွေခန္ဓာအပြည့်ကိုတိလို့ခိုင်းတာလားမှန်ပါဘူးဗျာဒါဆိုရင်ခန္ဓာဘယ်အချိန်ထိခိုင်းလို့ရတော့ မသိခင်တွေခိုင်းလို့ရတာတိတော့ခိုင်းလို့ရပါမလားတသက်ခင်ဗျားတို့ကျတို့မှာအသက်နဲ့ခန္ဓာဦးစားမကွဲခင်အချိန်ထိဘာရအောင်ခိုင်းရမလဲဒါနာသီလဘာဝနာအဲ့ဒါခိုင်းဖို့ဆိုရင်ခင်ဗျားတို့ကျတို့ကိုယ်ခန္ဓာကိုပြစ်ထားရမှာလားညံနဲ့စစ်ရမှာလားခန္ဓာကိုဗာနဲ့စစ်ခန္ဓာကိုညံနဲ့စစ်ရင်ယုတ်ကောကိုပိုင်သလား เวทนากาก็กูปั่นดล่ะติญญากาก็กูปั่นดล่ะสังขารากาก็กูปั่นดล่ะขันธ์5บะดูก็บะดูกูปั่นย่อบะดูอะมาบะดูโหมามาปั่นย่อเนี่ยกายขะเหมียวเจตุอะคูขะเหมียวดูๆสีตาสีดีตาปั่นดล่ะปั่นครับครับเหมียวเนาะเอ้อบาลงมาติมาลง ဒီလိုလုံးမလုံးပါသိမှာပါပါဗျာဒီလိုမလို့ရင်မသိနိုင်ဘူးဒါကြောင့်ခင်ဗျားတို့จิตတို့မှာဒီသာသနာနဲ့တွေ့နေတဲ့အခိုက်အတန့်လေးမှာဒီအလုတ်ကိုလုံးတယ်လားမလုံးတယ်ဘူးလားလုံးတယ်ပါဗျာဒါဆိုရင်သူများအပြည့်ကိုကြည့်နေရမှာလားကိုယ့်အပြည့်ကိုရှာကြည့်ရမှာလားကိုယ့်အပြည့်ကိုရှာကြည့်ရမှာလားကိုယ့်အပြည့်ကဘယ်မှာရှိနေတာတော့ခန္ဓာမှာလွတ်နေတာလားခန္ဓာမှာရှိနေတာလားဘယ်လိုတရားကြီးဓမ္မကြီးတ
مين مالو كو مين كو مين نو ما دعائي دي تبعي بيه وين نو ما لو مين هاي كنيا لو جدوعا دي نيزن نه مين كو خانا كو بالو دو أبي مين أو كو مين نه كو سيدو هذا لو مين كو خانا يبي كو كو مين نه بالو دو สบายแต่แกกุญญาเนี่ยกูเสียเห็นเค้าเนี่ยรู้จิตตัวมานิเสนเนี่ยอเหมยบาฤยะนี่มาတော့ทานะกุโดฤยะนี่มาเตลากุโดฤยะนี่มาภาวนากุโดฤยะนี่มาถ้าสมมุติฐานะตีละภาวนาที่อเปยอยากจองล่ะนิพพานอยากจองล่ะเค้าเนี่ยรู้จิตตัวอ่ะ นิเสนเนี่ยอย่าลุ้นนี่ได้อลุ้มมาตะเหมียดิบายาวจ้องลุ้นนี่ล่ะดุขะยาจ้องล่ะนิพพานยาจ้องล่ะนิพพานครับตันตระแลจ้องล่ะตันตระลุ้นจ้องล่ะโอนาติตุ้ยจ้องล่ะโอนาติลุ้นจ้องล่ะนอกแต่ตะขันนายาอ๋อลุ้นนี่ล่ะคันนาลุ้นอ๋อยุ้นนี่ล่ะโอนาติแท้ขะแท้ขะตุ้ยจินลุ้นนี่ล่ะโอนาติฤเนี่ยลุ้นอ๋อยุ้นนี่ล่ะ ก็อุณาติลุเตเนี่ยตะชาลาไนบานลาเปียนิพพานสรว่าขันธ์5ရှိသလားရှိပါဘုရားโอเจงก็ရှိသလားရှိပါဘုရားโอเจงก็ရှိသလားရှိပါဘုရားเวเจงมวยเจงก็ရှိသလားရှင်กွယ်ตีกွယ်တွေก็ลาသေးอุ้มล่ะบ่มีရှိတော့လို့ခန္ဓာရှိပါဘုရားโอนาติရှိသေးလားရှိပါဘုရားဒုက္ခရှိသေးလားရှိပါဘုရားโลกรันจုံသေးလားရှိပါဘုရား ทุกข์ฤาဖြစ်သေးလားမဆမ်းရမတော့ရတဲ့ဘူကံမှုတွေကိုလာပါဦးမလားအနေစင်းအစားစင်းအဝတ်စင်းဒုက္ခတွေကိုကြုံဦးမလားမကြုံပါဘူးခန္ဓာမရှိတော့ဒုက္ခမရှိဘူးဘာမရှိရင်ဘာမရှိဘူးတော့အခုခင်ဗျားတို့ဘာရှိနေတာတော့ခန္ဓာရှိတော့အခုဘာတွေရောက်နေတာတော့ခင်ဗျားတို့ဒုက္ခဘသူကခင်ဗျားတို့ဖယ်ရှားပေးမှာတော့ ဘသူဒုက္ခဘသူလွတ်အောင်ရောမှာတော့ကံနဲ့လွတ်အောင်ရောမှာလားညံနဲ့လွတ်အောင်ရောမှာလားဘသူဒုက္ခဘသူလွတ်အောင်ရောမှာဒုက္ခပါဘုရားကံနဲ့လားညံနဲ့လားသူများအားကိုးမှာလားကိုယ့်ကိုလွတ်အောင်မှာလားသူများကြင့်ပေးမှာရမှာလားကိုယ်တိုင်ကြင့်ရမှာလားတခြားလွတ်လွတ်အောင်မှာလားညံလွတ်လွတ်အောင်မှာလားကံအားကိုးမှာလားညံအားကိုးမှာလားဘယ်ရောက်ချင်လို့တော့ ခင်ဗျားတို့ဘာရောက်ချင်တာတော့ဘာအားကိုးကြမှာတော့ခင်ဗျားတို့ကံမကောင်းခြင်းဘူးလား
ပါကောင်းကျင်လာတော့ညံကောင်းကျင်ပါလို့ညံကောင်းကျင်ပါလို့အဲညံနဲ့မှာဘယ်ကိုသွားမှာမေတ္တာပါဘုရားဒါကျင်နေမှာရောက်သွားရင်ကဲဒကာကြီးတွေအလိုလိုရတာလားမှန်ပါဘုရားမေတ္တာလိုလိုရမလားမှန်ပါဘုရားဘာလို့မှရမှာတော့ကျင်းမှာရှုမှာမှတ်မှာပွားမှာအားထုတ်မှာရဒါလို့ရှုမှာပွားများအားထုတ်တယ်ဆိုတာဘာကိုရှုတာတော့ခန္ဓာကိုယ်ခန္ဓာရှိတော့ကိုယ်ခန္ဓာကြည့်တော့ဘာမြင်သွားတော့ ခန္ဓာအပြစ်တွေခန္ဓာအပြစ်တွေကိုမြင်သွားတော့ခန္ဓာခင်တွယ်သေးသလားမြင်ပါဘူးခန္ဓာမခင်တွယ်တော့ရင်ခင်တဲ့တဏ္ဍသေးမသေးမြင်ပါဘူးချုပ်မချုပ်ချုပ်ပါဘူးချုပ်ရင်ပါလုံးဗျမြင်ပါဘူးဟောဒါဆိုရင်နိဗ္ဗာန်ကအဝေးကြီးလားအနည်းလေးလားမြင်ပါဘူးအမအနည်းလေးဘယ်နှမှာတော့ခဲ့ရတော့နေတာဒါကြီးလေ တကယ်ကြီးလေအဲ့ဒါခရရကျူးစားရမှာဗျာဒါဒီတစ်သက်ရရမရတော့မတတ်နိုင်ဘူးကျူးစားမှာကိုယ်လိုပဲကျွန်တော်ရမှာလဲကျွန်လည်းမပြောတတ်ဘူးမပြောနိုင်ဘူးကိုယ်လိုကိုယ်လိုကြမှာအဲဒီတဘောကမရတော့ဒီနောက်ဘာကြည့်ရုံပဲဘောဒါပဲရှိတာပဲဒါပဲရှိတာမလျှော့နဲ့လမ်းဆုံးပါလေတော့မရောက်မချင်းတော့လက်မမြောက်နဲ့ရှုမှတ်ပွားများ အားထုတ်တော်မူကြပါလို့တိုက်တွန်းဆန္ဒပြုနေတဲ့သာဓုကိုတရားဝဲသိညာစုဗျာ